ଆମର୍ ଧାନ ଚାଷୀ ଲୋକର ଜୀବନ। ଧାନ ଶୁଖେଇ ଶୁଖେଇ ଶୁଖୁଆ ସମାନ। ହେ ତେରିକା, ଢୁକି ଦେବା ଟିକେ। ଏରେ ଶଳା ତୁଇ? ହଇ ଭେଣେଇ ମୁଇଁ। ତୁଇ ଜାଣିକିରି କୁଟଲେ ନା ମକେ? ନାଇଁ, ଅଜାଣତରେ କୁଟଲି ତୋକେ। ତୋର ଶଳା ଆଖି କେନା କେନ୍ଟା ଖୁଡ଼ପା କେ, ହେଁ? ଏଡ଼ିକି ବଡ଼ ଲୋକଟାକେ ଦେଖି ନାଇଁ ପାଇଲେ? ଓ ସରି, ସରି। ଯେ ତୁଇ ରାସ୍ତା ମଝିଟାରେ ଧାନ ଗା ଶୁଖଉଛେ, ମୁଇଁ କିସ, ଯିଏ ହେଲେ ବି ତୋକେ କୁଟି ଦେମି। ଶଳା ମୋର୍ ଦୁଆର ସାମନାର ରାସ୍ତା ମାନେ ମୁଇଁ ଏଠି ଧାନ ଶୁଖେଇବି, ଛେଣ୍ଡି ଶୁଖେଇବି କି ମୁଇଁ କନ୍ଥା ଶୁଖେଇବି, ତୁମେ ଶଳା କିଏ କୁଟବ ବେ? ଆର୍ ଲୁକ୍ ଗା ତାହେଲେ ଚାଲମେଇ କିଆଡ଼େ? ହାଳେ ପୁରା ଚାଖଣ୍ଡେ ଛାଡ଼ିଛେ, ସେଆଡ଼େ ଯାଇ ନାଇଁ ପରକେ। କୁଟକେ ଆସୁଛ ଆଡ଼େ। ଏ ସାନ, ଏ ବଡ଼, ଆସ ବେ ଛେଚ ଶଳାକେ। ହେ ର, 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 ଏଗାକେ ଡାକ ନାଇଁ, ଡାକ ନାଇଁ ତୁଇ ଏଗାକେ। ଚାଲ, ତୋର ଯାହା ଟ୍ରିଟମେଣ୍ଟରେ ଖର୍ଚ୍ଚ ହେୟା ତୋକେ ପ୍ରାଇଭେଟରେ ଦେଖେଇବି। ପ୍ରାଇଭେଟ ଦେଖେଇବ ତ? ହଁ, ତୋର ଭରସା ନାଇଁ ନି କି ତୋର? ଖୁଚୁରାର ତୋର ଉପରେ ନାଇଁ ନି ମୋର ଭରସା। ଚାଲ। ର, ବତାଉଛି ର। ଦେ, ଟେକ୍ ଦେ। ଦେ, ତୁଇ ଟେକ୍, ଟେକ୍, ଟେକ୍ ଚାଲ। ବାଙ୍ଗା ମଲା ବେଟା। ତ ଆଜି ଆମେ ଯାଇଥିନୁ ଟ୍ରିଟମେଣ୍ଟ ହେବାର୍ ଲାଗି କାହ୍ନା ମେଡିସିନ ଷ୍ଟୋରକେ। ଆଜ୍ଞା, ଏକ୍ସକ୍ୟୁଜ ମି। ହଁ, କଣ ହେଇଛି କୁହନ୍ତୁ? ଆଜ୍ଞା, କି ହେଇଛି ନା, ମୋର୍ ଭେଣେଇ ଲାଟିନରେ ଛେଣ୍ଡ୍ରି କରି ପୋଛି ଦେଇଛି। କେତେବେଳେ ବେ? ତୁଇ ତ ମକେ ଗାଡ଼ିରେ କୁଟଲେ, ତୁଇ ଇନେ ଛେଣ୍ଡ୍ରି କରି ପେନ୍ଦୁଛେ ଏଠି। ମୁଇଁ ତ ଟ୍ରିଟମେଣ୍ଟ କରବି ନା ନାଇଁ, ତୁଇ ଜାଣିଛେ ନା ନାଇଁ? ହଁ, ତୋର ପଇସାରେ ଟ୍ରିଟମେଣ୍ଟ ହବ। ଆଉ ତେବେ ଯେ ମୋର୍ ସପୋର୍ଟ ନେଇ କେ ନାଇଁ? ହଁ ଆଜ୍ଞା, ମୁଇଁ ଲାଟ୍ରିନରେ ପିଛିଡ଼ି କରି ପଡ଼ିଦେଲି, ମୋର୍ ଗୋଡ଼ଟା ଦରଜ ହଉଛି। କଣ ଆଜି ହେଇଛି? ହଁ, ଆଜି। ଠିକ ଅଛି, ଏଠି ଆମର ଅର୍ଥୋପେଡିକର ଡକ୍ଟର ଆସୁଛନ୍ତି, ସ୍ପେଶାଲିଷ୍ଟ ଅଛନ୍ତି, ସେ ସାର୍ ଅଛନ୍ତି, ଦେଖିଦେବେ, ଭଲ ମେଡିସିନ ଲେଖିଦେବେ, ଆପଣ ଖାଇଦେବେ। ତାର ପରେ ଆମେ ପଶିଗନୁ ଅର୍ଥୋପେଡିକ କ୍ଲିନିକକେ, ଯେନ୍ଠି ରୋଗୀମାନେ ବସବାର୍ ଲାଗି ଗୁଟେ ସଫା ସୁତରା ୱେଟିଂ ରୁମ୍ ଏବଂ ଡକ୍ଟର ଦେଖିବା ପାଇଁ ଗୁଟେ ଡକ୍ଟର ଚେମ୍ବର ଥିଲା। ସେଠି ବସିଥିଲେ ଅର୍ଥୋପେଡିକ ସ୍ପେଶାଲିଷ୍ଟ ଡକ୍ଟର ତନ୍ମୟ ମଲ୍ଲିକ। ଆମେ ଫଟ୍ କିନା ଆମର ଏକ୍ସରେ ବଢ଼େଇ ଦେନୁ। ସାର୍ ମୋର ଏକ୍ସରେଟାକୁ ଦେଖିଲେ, ପ୍ଲାଷ୍ଟର ହେବ କହିଲେ, ବ୍ଲଡ ପ୍ରେସର ଚେକ୍ କରି ମେଡିସିନ ଲେଖିଦେଲେ। ତାର ପରେ ଷ୍ଟାର୍ଟ ହେଇଗଲା ପ୍ଲାଷ୍ଟର କାର୍ଯ୍ୟକ୍ରମ। ସିମେଣ୍ଟ ଆଉ ବାଲିରେ ନାଇଁ, ପ୍ଲାଷ୍ଟର ପ୍ୟାରିସରେ। ମୁଇଁ ତ ଖାଲି ଡୁଙ୍ଗି ବୁଲୁଥାଇ, ଏପଟ ସେପଟ ଅନେଇ ବୁଲୁଥାଇ। ଏଇଟା ଗୋଟେ ନର୍ମାଲ ପ୍ଲାଷ୍ଟର ଲାଗିଲା, ଟେମ୍ପୋରାରୀ ପ୍ଲାଷ୍ଟରଟା 7 ଦିନ ପାଇଁ। 7 ଦିନ ପରେ ପରମାନେଣ୍ଟ ପ୍ଲାଷ୍ଟର ଲାଗିବ, ଆଉ ସେଇଟା ମାସେ ପର୍ଯ୍ୟନ୍ତ ରହିବ। ଇନା ଭଲ ଲାଗୁଛି ନା? ହଁ, ଭଲ ଲାଗୁଛି ଯେ ଟିକେ ଟିକେ ହାଲକା ବଥା ହଉଛି। ଓହୋ, ମେଡିସିନ ଖାଇଲେ ଠିକ ହେଇଯିବା, ଚାଲ ନା। ଇନା ମେଡିସିନ କାହିଁରୁ ଆଣବା? ମେଡିସିନ ଆମର ଏଇଠି କାହ୍ନା ମେଡିସିନ ଷ୍ଟୋର, ଏ ପାଖ ରୁମରେ ହିଁ ଲାଗିକି ଅଛି, ସେଇଥିରେ ମିଳିଯିବ। ସବୁ ମେଡିସିନ ଏଥିରେ ଆଭେଲେବଲ ଅଛି। ତ ଇରା ବାଙ୍ଗା ନମସ୍କାର ଜୁହାର, ମୁଇଁ କେଉଁଝରିଆ କେଦାର। ତ କଣ ଆପଣ କେଉଁଝର ମାର୍କେଟ ଉପରେ ଗୋଟେ ଭଲ କ୍ଲିନିକରେ ଟ୍ରିଟମେଣ୍ଟ ହେଇକେ ଚାହୁଁଛନ୍ତି? ତାହେଲେ ଆସିଯାଆନ୍ତୁ, ସେଠି ଆଡ୍ରେସଟା କହିଦେବେ। ଆଡ୍ରେସଟା ଆମର ଗଣେଶ ମାର୍କେଟ, ଗଣେଶ ମାର୍କେଟରୁ ରିଜର୍ଭ ପୋଲିସ ଲାଇନ ଆଡକୁ ଆସିଲା ବେଳକୁ ରାଇଟ ସାଇଡ ପଡିବ। ସକାଳ 9ଟାରୁ ରାତି 10ଟା ପର୍ଯ୍ୟନ୍ତ ଖୋଲା ରହୁଛି।